ܫܠܡܐ ܠܘܟܘܢ ܡܢܕܪܫ ܒܢܝ̈ ܐܘܡܬܝ ܚܒܝܒ̈ܐ. ܒܚܕܝܐ ܝܘܢ ܒܬܦܩܢ ܒܝܘܟܘܢ ܗܡܫܐ ܒܚܝܠܐ ܕܐܠܗܐ ܒܬܦܩܚ ܒܐܘܕܠܐ ܚܕܝܐ ܘܣܠܡܬ. ܓܘ ܕܐܗܐ ܚܘܪܙܢ ܕܬܘܢܝ̈ܐ ܡܟܘܦܫ̈ܐ. ܐܕܝܘܡ ܐܝܬܠܝ ܚܕ ܗܩܝܬ ܝܢ ܚܕ ܬܘܢܝܬܐ، ܒܚܝܠܐ ܕܐܠܗܐ ܒܬ ܡܨܢ ܡܨܘܝܢ ܘܚܝܠܘܟܘܢ. ܐܡܪܐ ܟܐ ܗܩܝ ܕܐܝܬ ܗܘܐ ܚܕ ܐܪܝܬܐ، ܝܥܢܝ ܐܪܝܐ ܝܢܐ ܢܩܒܐ، ܒܚܕ ܡܝܫܐ ܘܐܝܬ ܗܘܐ ܠܗ ܬܪܝ ܓܘܪ̈ܝܐ، ܝܥܢܝ ܬܪܝ ܙܝ̈ܐ، ܘܦܠܝܛ ܠܗ ܘܚܫ ܠܗ ܒܬܪ ܨܝܕܐ ܘܫܒܝܩ ܠܗ ܙܝܘܗ ܓܘ ܩܢܝܗܝ. ܥܒܝܪܗ ܡܢ ܬܡܐ ܚܕ ܪܟܒܐ، ܝܥܢܝ ܚܕ ܐܢܫܐ ܝܬܝܒܐ ܠܣܘܣܐ، ܘܚܙܝܐ ܠܗ ܘܡܚܝܐ ܠܗ ܒܓܝܪܐ ܘܩܫܬܐ ܘܡܝܬ ܠܗܘܢ. ܘܢܫܛ ܠܗ ܓܠܕܗ ܘܠܘܒܠ ܠܗ ܘܚܫ ܠܗ ܠܒܝܬܗ. ܘܒܬܪ ܚܕܟܐ ܕܥܪܗ ܐܪܝܬܐ، ܐܝܡܢ ܕܚܙܐ ܠܗ ܪܘܦܝܐ ܠܗ ܓܢܗ ܥܠ ܐܪܥܐ، ܗܘܐ ܠܗ ܒܚܕܪܐ ܠܚܨܗ ܘܠܟܝܣܗ، ܒܨܪܚܐ ܘܒܕܪܝܐ ܩܠܐ ܨܘܢܐ، ܘܟܠܗ ܗܝ ܡܝܫܐ ܓܪܓܘܡܐ ܝܗܘܐ ܡܢ ܩܠܗ. ܘܐܝܬ ܗܘܐ ܩܘܪܒܐ ܐܠܗ ܚܕ ܫܥܚܪ، ܐܢܐ ܠܐ ܝܘܢ ܒܝܕܥܝܐ ܫܥܚܪ ܡܘܕܝ ܝܠܗ، ܝܠܗ ܚܕ ܚܝܘܢ ܒܣ ܐܢܐ ܠܐ ܝܘܢ ܒܝܕܥܝܐ ܐܘܐ ܚܒܪܐ ܠܐ ܝܕܥܢ. ܝܠܗ ܚܕ ܚܝܘܢ. ܘܐܝܡܢ ܕܫܡܥ ܠܗ ܒܪܒܪܝܬܗ، ܒܘܩܪܗ ܡܢܗ: ܩܡܘܕܝ ܒܥܒܕܐ ܝܘܬ ܗܕܟܐ؟ ܘܡܘܕܝ ܝܠܗ ܗܘܝܐ ܥܠܟܝ؟ ܐܡܝܪܗ ܐܪܝܬܐ: ܚܕ ܪܟܒܐ، ܝܥܢܝ ܚܕ ܐܢܫܐ ܬܦܝܩ ܠܗ ܒܙܝܝ ܘܩܛܝܠܐ ܠܗ ܘܢܫܛ ܠܗ ܓܠܕܗ ܘܠܘܒܠ ܠܗ، ܘܫܠܕܗ ܪܘܦܝܐ ܠܗ ܠܐܟܐ. ܐܡܝܪܗ ܩܬܗ ܫܥܚܪ: ܠܐ ܫܚܫܬ ܐܢܬ ܒܓܢܟܝ، ܕܘܢ ܗܩܘܬܐ، ܘܕܥ ܐܗܐ ܪܟܒܐ ܥܒܕ ܠܗ ܒܝܟܝ ܗܘ ܡܢܕܝ ܕܐܢܬ ܥܒܝܕܬܐ ܝܘܬ ܒܪܒܐ ܐܚܪܢܐ، ܘܓܣܬܐ ܝܘܬ ܘܕܘܪܒܢܬܐ ܝܘܬ، ܘܙܝܐ ܐܝܟ ܕܐܢܬ ܐܕܝܐ ܡܥܓܘܙܐ ܝܘܬ ܐܘܦ ܣܦܘܪ ܒܝܫܬܐ ܕܐܚܪ̈ܢܐ ܐܝܟ ܕܐܚܪ̈ܢܐ ܡܣܘܒܪܗܘܢ ܒܝܟܝ. ܝܥܢܝ ܐܝܟ ܐܢܫ̈ܐ ܣܦܪܗܘܢ، ܝܥܢܝ ܝܗܒܠܗܘܢ ܠܒܐ ܩܐ ܓܢܗ، ܐܘܦ ܐܢܬ ܗܘܐ ܠܒܐ، ܗܒܠ ܠܒܐ ܩܐ ܓܢܟܝ. ܐܡܝܪܬܐ ܝܠܗ، ܝܥܢܝ ܡܬܠܐ ܐܡܝܪܐ ܝܠܗ: ܐܝܟ ܕܝܢܬ ܒܬ ܦܐܫ ܕܝܢܐ. ܐܡܝܪܗ ܐܪܝܬܐ: ܦܫܩ ܠܝ ܐܗܐ ܡܬܠܐ ܘܓܠܝ ܠܝ سر ܕܝܗ، ܝܥܢܝ ܪܡܙܐ. ܐܡܝܪܗ ܫܥܚܪ: ܡܘܕܝ ܝܠܗ ܐܪܝܬܐ، ܡܘܕܝ ܝܠܗ ܬܘܪܣܝܟܝ، ܝܥܢܝ ܡܘܕܝ ܐܟܠܬ؟ ܐܡܝܪܗ ܐܪܝܬܐ: ܒܣܪܐ ܕܚܝܘܢ̈ܐ. ܐܡܝܪܗ ܫܥܚܪ: ܡܢܝ ܟܐ ܝܗܒܠ ܗܘܐ ܠܟܝ ܐܗܐ ܡܐܟܘܠܬܐ؟ ܐܡܝܪܗ ܐܪܝܬܐ: ܐܢܐ ܒܓܢܝ ܟܐ ܐܙܠܢ ܠܨܝܕܐ ܘܟܐ ܕܒܩܢ ܚܝܘܢ̈ܐ ܘܟܐ ܦܪܛܢ ܠܗܘܢ ܘܟܐ ܐܟܠܢ ܠܗܘܢ. ܐܡܝܪܗ ܫܥܚܪ: ܒܚܫܒܬ ܕܐܢܝ ܚܝܘܢ̈ܐ ܕܝܘܬ ܕܒܝܩܬܐ ܗܠ ܐܕܝܐ ܘܐܟܠܬܐ، ܠܝܬ ܠܗܘܢ ܐܒܗ̈ܐ؟ ܐܡܝܪܗ: ܗܠܒܬ ܐܝܬ ܠܗܘܢ. ܐܡܝܪܗ ܫܥܚܪ: ܒܣ ܩܡܘܕܝ ܠܐ ܝܘܚ ܒܫܡܥܐ ܩܠܐ ܕܐܢܝ ܐܒܗ̈ܐ ܘܝܡܬ̈ܐ ܐܝܟ ܕܒܫܡܥܐ ܝܘܚ ܩܠܟܝ؟ ܘܩܡܘܕܝ ܠܐ ܝܢܐ ܒܨܪܚܐ ܐܝܟ ܕܐܢܬ ܒܨܪܚܐ ܝܘܬ؟ ܐܠܐ ܐܡܪܐ ܝܘܢ ܩܐ ܕܝܟܝ ܕܠܐ ܬܦܩ ܠܗ ܒܝܟܝ ܐܝܟ ܕܐܢܝ، ܐܝܢܐ ܬܢܢܟܝ ܣܒܒ ܕܐܬܐ ܠܗ ܒܪܝܫܟܝ ܗܕܟܐ، ܘܐܢܬ ܠܐ ܬܘܚܡܢܟܝ ܘܠܐ ܚܫܒ ܠܟܝ ܒܬ ܐܬܝܐ ܒܪܝܫܟܝ ܐܝܟ ܕܥܒܕ ܠܟܝ ܒܪܫ ܐܚܪ̈ܢܐ. ܘܟܕ ܫܡܥ ܠܗ ܐܪܝܬܐ ܐܢܝ ܗܡܙܡܢ̈ܐ ܡܢ ܫܥܚܪ، ܐܬܐ ܠܗ ܒܪܝܫܗ ܣܒܒ ܐܝܢ ܓܢܗ ܥܒܝܕܬܐ ܗܘܐ ܒܪܫ ܐܢܫ̈ܐ ܗܪ ܐܘܐ ܫܘܠܐ، ܘܙܠܡܬܐ ܗܘܐ ܠܐܚܪ̈ܢܐ ܘܓܣܬܐ. ܗܝܓܗ ܫܒܝܩ ܠܗ ܨܝܕܐ ܘܕܒܝܩܐ ܠܗ ܓܢܗ ܡܢ ܡܐܟܘܠܬܐ ܕܒܣܪܐ ܘܫܘܪܐ ܠܗ ܒܐܟܠܐ ܛܥܘܢܝܬ̈ܐ، ܝܥܢܝ ܝܡܫ. ܘܟܕ ܚܙܐ ܠܗ ܐܗܐ ܡܢܕܝ ܚܕ ܕܒܐ، ܝܥܢܝ ܕܒܐ ܚܙܐ ܠܗ ܩܕ ܐܪܝܬܐ ܕܘܠܗ ܒܐܟܠܐ ܝܡܫ ܓܘ ܕܗܘ ܡܝܫܐ ܘܡܐܟܘܠܬܗ ܡܢ ܛܥܘܢܝܬ̈ܐ ܝܗܘܐ، ܐܡܝܪܗ ܩܬܗ: ܒܚܫܒܐ ܝܘܬ ܐܗܐ ܫܢܬܐ ܐܝܠܢ̈ܐ ܠܐ ܛܥܢܝ ܗܘܘ ܒܘܬ ܒܨܘܪܘܬܐ ܕܡܝ̈ܐ. ܐܝܢܐ ܟܕ ܚܙܐ ܠܝ ܕܒܐܟܠܐ ܝܘܬ ܡܢܝܗܝ، ܐܢܬ ܐܟܠܢܬܐ ܕܒܣܪܐ ܝܘܬ، ܘܫܒܝܩ ܠܟ ܡܐܟܘܠܝܬ̈ܐ ܕܒܣܪܐ، ܘܗܘ ܡܢܕܝ ܕܝܠܗ ܦܪܝܫܐ ܩܬܟ ܐܠܗܐ، ܘܕܥܪܟ ܠܪܙܩܐ ܕܐܚܪ̈ܢܐ، ܘܩܡ ܡܒܨܪܬ ܠܗܘܢ. ܚܬܪܓܡ ܗܘܐ ܠܝ ܒܐܗܐ ܫܢܬܐ ܒܬ ܛܥܢܝ ܐܝܠܢ̈ܐ ܐܝܟ ܒܛܥܢܐ ܝܗܘܐ ܡܢ ܩܕܡܝܬܐ. ܐܝܢܐ ܗܘܐ ܠܗ ܒܨܘܪܘܬܐ ܒܛܥܘܢܝܬ̈ܐ ܒܘܬ ܕܝܟ. ܣܒܒ ܕܥܪܗ ܐܟܠ ܠܗ ܛܥܘܢܝܬ̈ܐ. ܘܝ ܠܛܥܘܢܝܬ̈ܐ، ܘܝ ܠܐܝܠܢ̈ܐ، ܘܝ ܠܐܢܝ ܕܡܢܝܗܝ ܟܐ ܐܟܠܝ ܠܓܢܝܗܝ. ܚܬܪܓܡ ܓܠܕܐ ܒܬ ܦܢܝ ܐܢ ܘܩܡ ܓܢܒ ܠܗ ܚܕ ܐܚܪܢܐ ܕܠܝܬ ܠܗ ܣܗܡܐ ܒܝܗ، ܘܠܐ ܝܠܗ ܡܐܟܘܠܬܗ. ܘܟܕ ܫܡܥ ܠܗ ܐܪܝܬܐ ܐܢܝ ܗܡܙܡܢ̈ܐ ܡܢ ܦܘܡܐ ܕܗܘ ܕܒܐ، ܫܒܝܩ ܠܗ ܡܐܟܘܠܬܐ ܕܛܥܘܢܝܬ̈ܐ ܘܝܗܒܐ ܠܗ ܓܢܗ ܠܐܟܠܐ ܓܠܐ. ܘܡܘܝܐ ܠܝ ܩܬܘܟ ܐܗܐ ܡܬܠܐ ܕܡܬܠܐ ܩܕ ܝܕܥܬ ܚܕܟܡܐ ܓܗ̈ܐ ܟܐ ܐܬܝܐ ܐܘܦ ܒܪܫ ܕܐܘܢ ܕܥܒܕ ܒܪܫ ܐܢܫ̈ܐ ܐܚܪ̈ܢܐ. ܘܚܕܟܡܐ ܣܟܠ̈ܐ ܟܐ ܢܟܪܝ، ܝܥܢܝ ܟܐ ܣܪܒܝ ܡܢ ܡܚܝܬܐ ܕܙܪܪ ܠܐܚܪ̈ܢܐ. ܐܝܟ ܐܪܝܬܐ ܕܫܠܝ ܠܗ ܡܢ ܡܐܟܘܠܬܐ ܕܒܣܪܐ ܒܘܬ ܒܝܫܬܐ ܕܐܬܐ ܠܗ ܥܠܗ ܙܝܘ، ܘܡܢ ܡܐܟܘܠܬܐ ܕܛܥܘܢܝܬ̈ܐ ܒܗܡܙܡܢ ܕܗܝ ܕܒܐ. ܘܒܠܓ ܠܗ ܒܬܝܒܘܬܐ، ܝܥܢܝ ܬܘܒ ܠܗ. ܘܘܓܒ ܝܠܗ ܠܒܪܢܫܐ ܕܡܬܚܡܢ ܘܪܥܐ ܒܗܕܟܐ ܡܢܕܝܢ̈ܐ ܕܐܡܝܪܬܐ ܝܠܗ ܩܐ ܥܒܕܬ ܒܐܚܪ̈ܢܐ، ܠܐ ܥܒܕܬ ܒܐܚܪ̈ܢܐ ܗܘ ܡܢܕܝ ܕܠܐ ܝܘܬ ܪܙܝ ܕܐܚܪ̈ܢܐ ܥܒܕܝ ܒܝܘܟ. ܐܗܐ ܝܠܗ ܟܐܢܘܬܐ ܘܪܙܝܐ ܕܐܠܗܐ ܘܐܢܫ̈ܐ. ܒܣܝܡܐ ܪܒܐ. ܐܝܟ ܐܝܬܠܢ ܥܕܬ ܡܢ ܒܬܪ ܬܘܢܝܬܐ، ܐܝܬܠܢ ܚܕ ܫܥܪܐ ܝܢ ܚܕ ܡܢܕܝ. ܦܚܠܬܐ، ܐܝܐ ܗܩܝܐ ܠܝ ܡܢ ܓܠܝܠܐ ܘܕܡܢܐ. ܘܐܗܐ ܫܥܪܐ ܝܠܗ ܒܘܬ ܝܘܠܦܢܐ ܡܢ ܙܟܝ ܟܝܪܝ ܟܬܝܒܐ ܝܠܗ. ܒܝܕ ܝܘܠܦܢܐ ܓܢܘܟ ܒܢܬ ܥܠ ܚܕ ܕܘܡܣܐ ܚܝܠܢܐ. ܚܫܘܒ ܠܗ ܝܕܥܬܐ ܐܝܟ ܙܘܕܘܟ، ܚܫܘܒ ܠܗ ܕܒܫܐ ܛܥܡܢܐ. ܝܕܥܬܐ ܒܬ ܡܒܝܢ ܦܠܛܘ ܐܝܡܢ ܕܗܘܬ ܒܐܘܩܢܐ. ܝܘܠܦܢܐ ܝܠܗ ܣܘܡܣܢܐ ܩܐ ܟܠ ܡܘܠܝܨܐ ܒܟܘܪܗܢܐ. ܝܠܗ ܡܒܘܥܐ ܕܚܘܠܡܢܐ، ܐܦ ܙܐ ܡܥܝܢܐ ܘܡܘܬܪܢܐ. ܒܕܘܡܝܐ ܕܫܪܓܐ ܒܗܪܢܢܐ، ܒܐܘܪܚܐ ܕܥܡܛܐ ܡܥܕܪܢܐ. ܐܒܗ̈ܬܢ ܐܬܘܪ̈ܝܐ ܩܪܝܡܐ ܝܗܘܘ ܠܟܠܗ ܐܡܘ̈ܬܐ، ܠܐ ܐܚܟܝ ܦܠܫ̈ܐ ܘܟܘܬܫ̈ܐ، ܐܝܢܐ ܐܘܦ ܙܐ ܒܝܕ ܚܟܡܬܐ. ܐܢ ܟܐ ܬܪܣܝܬ ܒܝܘܠܦܢܐ، ܒܬ ܕܡܬ ܠܦܠܚܐ ܡܙܝܢܐ. ܠܐ ܠܐ ܡܚܦܠܚ ܡܢ ܝܕܥܬܐ، ܫܒܘܩ ܡܙܝܕܚ ܒܢܣܝܢܐ. ܘܡܪܘܚܚ ܡܘܕܥܢܘܝܬܢ ܒܝܕ ܡܙܝܕܬܐ ܕܥܢܝܢܐ. ܒܚܩܠ̈ܐ ܦܪ̈ܝܫܐ ܗܘܚ ܒܠܕ، ܟܡܐ ܕܗܘܬ ܡܬܡܨܝܢܐ. ܐܝܡܢ ܝܡܐ ܕܢܣܢܩܐ ܥܠܢ، ܡܨܚ ܦܫܛܚ ܥܘܕܪܢܐ. ܗܕܟܐ ܝܠܗ ܐܘܦ ܝܘܠܦܢܐ، ܡܢܗ ܒܫܩܠܬ ܝܘܬܪܢܐ. ܡܢ ܗܕܝܘܬܘܬܐ ܒܬ ܫܢܝ ܠܘܟ ܠܚܕ ܐܢܫܐ ܝܕܘܥܬܢܐ. ܘܗܘܝܬܘܢ ܪܒܐ ܒܣܝܡ̈ܐ، ܘܐܝܬ ܠܝ ܗܝܒܝ ܒܬ ܬܦܩܚ ܒܝܘܟܘܢ ܫܒܘܥܐ ܕܒܐܬܝܐ ܝܠܗ، ܐܠܗܐ ܡܢܬܐ، ܘܗܘܝ ܬܦܩܚ ܒܐܘܕܠܐ ܚܕܝܐ ܘܣܠܡܬ ܘܒܣܝܡ̈ܐ ܪܒܐ.